ରିଅଲ ଷ୍ଟୋରି, ଗାଁରୁ ଯେଉଁ ରିଅଲ ଷ୍ଟୋରି ସତ ଘଟଣା ବୋଲି କୁହାହଉଛି, ସେଇ ସତ ଘଟଣା ଉପରେ ଆଧାରିତ ଇଏ ସୁନ୍ଦରିଆ ପାହାଡ ରସ। ବାବା ମତେ ସ୍ୱପ୍ନ ଦେଶ ଦେଲେ ଯେ ବାପା ମୁଁ ଏଇ ପାହାଡରେ ଅଛି, ମତେ ଆଣିକି ତମେ ମାନେ ପାଣି ଟିକେ ମତେ ଦେବ, ମଥା ଢାଳି ଦେବ। ଇଏ ଦେଖନ୍ତୁ, ଇଏ ହଉଛି ବାବା ନୀଳକଣ୍ଠେଶ୍ୱରଙ୍କର ଆସ୍ଥାନ, ବାବା କିପରି ଭାବରେ ଶୋଭା ପାଉଛନ୍ତି। ତେବେ ଦର୍ଶକ ବନ୍ଧୁ, ଆଜିର ଇଏ ସୂର୍ଯ୍ୟୋଦୟ, ଆଜିର ଯୋଉ ଇଏ ସିନ୍ଦୁରା ଫାଟିଛି, ଇଏ ହଉଛି ସୁନ୍ଦରିଆ ପାହାଡରୁ ଇଏ ସୂର୍ଯ୍ୟଙ୍କର ସୁନ୍ଦର କିରଣ ଧରାପୃଷ୍ଠ। ଏବଂ ଏ ସୁନ୍ଦରିଆ ପାହାଡର ରଙ୍ଗ ଯଦି ଆପଣ ଦେଖୁଛନ୍ତି, ଇଏ ସିନ୍ଦୁର ବର୍ଣ୍ଣର। ଆପଣଙ୍କୁ ଇଏ ଜଙ୍ଗଲ ମଧ୍ୟରେ ପ୍ରବେଶ କରିବା ଆରମ୍ଭ କରିଦେଇଛୁ। ବିଜୟ ଭାଇ ଯାଉଛନ୍ତି ଆଗେଇ ଆଗେଇ, ଆପଣଙ୍କ ପାଇଁ ମତେ ଯିବା ପାଇଁ ପଡିବ ପଛେଇ ପଛେଇ। ପାଦ ଦେଖି ତତେ ଦେଖିଲେ ଦେଖିବାକୁ ଇଚ୍ଛା ହୁଏ ବାରମ୍ବାର, ଫେରିଲା ବାଟରେ ଫେରିଲା ବାଟରେ ସାକ୍ଷୀ ହୋଇ ଛିଡ଼ା ହୋଇ ରହିଛି। ଖଣି ଅଞ୍ଚଳ କିପରି ଭାବରେ ଆଇରନ୍ରେ ଝଲସୁଛି, ଇଏ ଦେଖନ୍ତୁ ଭାରତର ଦ୍ରୁତ ଅର୍ଥନୀତିର ବିକାଶରେ ସହାୟକ ହଉ। ମତେ ଦୁଇ ହାତରେ କ୍ୟାମେରା ଧରିବା ପାଇଁ ପଡିବ, ନହେଲେ ମୋ କ୍ୟାମେରା ଖସିଯିବ, କାରଣ ଅଲରେଡି କ୍ୟାମେରାର ବାଡି ଭାଙ୍ଗି ସାରିଛି। ହାଇ, ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମାତାରାଣୀ। ଆଜିର ପର୍ଯ୍ୟାୟରେ ଆମେ ଆସିକି ପହଞ୍ଚୁ ଇଏ ଗନ୍ଧମାର୍ଦ୍ଧନ ଏରିଆ। ଆଉ ଇଏ ଗନ୍ଧମାର୍ଦ୍ଧନ ଏରିଆରେ ଯୋଉ ପହଞ୍ଚିବା ପାଇଁ ଯିଏ ମତେ ସାହାଯ୍ୟ କଲେ, ସିଏ ଆମ ନିଟିଗୁଟ ଏରିଆର ବିଜୟ ଭାଇ, ସିଏ ହଉଛନ୍ତି ମୋର ଭାଇ, ଏସ୍ପେସିଆଲି ତାଙ୍କ ସହିତ ମୋର ଘନିଷ୍ଠ ସମ୍ପର୍କ। ତେଣୁ ତାଙ୍କୁ ମଧ୍ୟ ଟିକେ କ୍ୟାମେରା ଫ୍ରେମ୍ ମଧ୍ୟକୁ ମୁଁ ଡାକିବି। ବିଜୟ ଭାଇ ଟିକେ ତୁମର ଯେ ଇଏ ହଉଛନ୍ତି, ଦେଖନ୍ତୁ ଇଏ ହଉଛି ବିଜୟ ଭାଇ, ଏସ୍ପେସିଆଲି ଇଏ ରହୁଛନ୍ତି ଆମର ନିଟିଗୋଠର। ଆଉ ନିଟିଗୋଠ ଯୋଉ ଇଏ ଗାଁର ନାଁ ରହିଛି ବି ନା, ଗୋଟେ ପ୍ରକାର ଅଜବ ପ୍ରକାରର ନାଁ ରହିଛି। କିପରି ଭାବରେ ନିଟି, ନିଟି କହିଲେ ସାଧାରଣତଃ ଆମର ସବୁଠୁ ସୂକ୍ଷ୍ମ ଛୋଟ ତାକୁ କୁହାଯାଏ, ଗାଁରେ ନିଟି ବୋଲି କୁହାଯାଏ। ଏଠି ନିଟି ଚଢ଼େଇ ମଧ୍ୟ ଦେଖିବାକୁ ମିଳେ, ସେ ନିଟି ଚଢ଼େଇ ବିଷୟରେ ମଧ୍ୟ ଆଲୋଚନା ଆମେ କରିବୁ। ତା ସହିତ ସ୍ପେସିଆଲି ଗୋଠ, ଗୋଠ ଯୋଉ ଆମେ କୁହାହଉଛି, ଯେମିତି କୁହନ୍ତି ଗାଈ ଗୋଠ, ଯେମିତି କୁହନ୍ତି ଛେଳି ଗୋଠ, ସେଇ ପ୍ରକାରର ସ୍ପେସିଆଲି ଗୋଠ କଥା କୁହାହଉଛି। କିନ୍ତୁ ଯୋଉ ଗୋଠ ନିଟି ପୁଣି ଗୋଠ ମାନେ ଛୋଟ ଗୋଠ, ତେଣୁ ହିଁ ହେଉଛି ଛୋଟ ଗୋଠ ବା ଛୋଟ ସମ୍ପ୍ରଦାୟ। ଏସ୍ପେସିଆଲି ଏଇ ଏରିଆରେ ଯୋଉ ଲୋକ ରହନ୍ତି ବା ଏଇ ପାହାଡ଼ି ଏରିଆର ଯୋଉ ଲୋକ ରହନ୍ତି, ଏ ପାହାଡ଼ି ଲୋକ ଆମର ହଉଛନ୍ତି ଭୂୟାଁ ସମ୍ପ୍ରଦାୟର। ଆମର ଯୋଉ ମ୍ୟାକ୍ସିମମ୍ ଲୋକ ରହନ୍ତି ଏଠିକାର, ଯୋଉ ଆମର ଜନଜାତି ଅଛନ୍ତି, ସେମାନେ ହଉଛନ୍ତି ଭୂୟାଁ ସମ୍ପ୍ରଦାୟର। ଏବଂ ଆଉ ଗୋଟେ କଥା, ରୋଚକ କଥା ଦେଖନ୍ତୁ, ମୋ ପଛପଟେ ଯୋଉ ଦେଖୁଛନ୍ତି, ଇଏ ହଉଛି ଗନ୍ଧମାର୍ଦ୍ଧନ ମୋ ପଛପଟେ ଯୋଉ ଦେଖୁଛନ୍ତି, ଇଏ ହଉଛି ଖଣି ଅଞ୍ଚଳ ଗନ୍ଧମାର୍ଦ୍ଧନ, ଓଏମ୍ସି, ଓଡ଼ିଶା ମାଇନିଂ କର୍ପୋରେସନ ଯୋଉ ଜାଣିଥିବେ, ଇଏ ହଉଛି ସେଇ ଓଏମ୍ସି। ଏବଂ ଆଉ ଗୋଟେ କଥା ଦେଖନ୍ତୁ, ଚିନ୍ତା କରନ୍ତୁ, ଏଇ ଯୋଉ ମୋ ଉପର ପାର୍ଶ୍ୱରେ ଯୋଉ ଧୂଆଳିଆ ଦେଖାହଉଛି, ଦେଖୁଛନ୍ତି ସେ ମଝି ପାର୍ଶ୍ୱରେ ଗନ୍ଧମାର୍ଦ୍ଧନ, ସେଇଥିରେ ମଧ୍ୟ ବହୁତ ସୁନ୍ଦର ମନଲୋଭା ପୁରାପୁରି ପ୍ରାକୃତିକ ପରିବେଶ ଭରି ରହିଛି। ତାକୁ ମଧ୍ୟ ଆମେ ଯିବା ଏବଂ ତାକୁ ମଧ୍ୟ ଦେଖିବା ଜାଣିବା। କିନ୍ତୁ ଆଜିର ପର୍ଯ୍ୟାୟରେ ଆପଣମାନଙ୍କ ପାଇଁ ଗୋଟିଏ ସୁନ୍ଦର ଜାଗାରୁ, ନା ତ ସୁନ୍ଦରିଆ, ଦେଖିବା ସେ କେତେ ସୁନ୍ଦର ଅଛି କି ନ ଅଛି, ମୁଁ ବି ଦେଖିନି। ଏ ପାଖ ଅଞ୍ଚଳ କେଉଁଝରରୁ ଯଦି କୁହାଯାଏ, ଇଏ 20-25 କିଲୋମିଟର ରେଞ୍ଜ ଭିତରେ ରହୁଛି। ତ ଚାଲନ୍ତୁ ବୁଲିଯିବା ଆଜି ସେଇ ସୁନ୍ଦରିଆ ପାହାଡ଼, ଇଏ ହଉଛି ଗନ୍ଧମାର୍ଦ୍ଧନ। ଗନ୍ଧମାର୍ଦ୍ଧନ ପରବର୍ତ୍ତୀ ପର୍ଯ୍ୟାୟରେ ଆମେ ପୁଣି ଦେଖିବାକୁ, ଓ କି ମନଲୋଭା ଦୃଶ୍ୟ, କେତେ ସୁନ୍ଦର ଦେଖାହଉଛି ଦେଖନ୍ତୁ ଇଏ ଗନ୍ଧମାର୍ଦ୍ଧନ। ଆପଣଙ୍କୁ ଯଦି ଗନ୍ଧମାର୍ଦ୍ଧନର ଶିଖରକୁ ଟିକେ ଜୁମ୍ କରିକି ଦେଖିବା ପାଇଁ ଚେଷ୍ଟା କରିବି, ତାହେଲେ ଇଏ ଦେଖନ୍ତୁ ପୁରାପୁରି ଆଇରନ୍, ଆଇରନ୍ରେ ପୁରାପୁରି ଇଏ ଭର୍ତ୍ତି। ଦେଖନ୍ତୁ ପୁରା ଗନ୍ଧମାର୍ଦ୍ଧନ ଖଣି ଅଞ୍ଚଳ କିପରି ଭାବରେ ଆଇରନ୍ରେ ଝଲସୁଛି, ଦେଖିବା ଆମେ କେତେ ସୁନ୍ଦର ଦେଖାହଉଛି। ସତରେ ସୁନ୍ଦର, ଯଦି ସୁନ୍ଦର ଥିବ ତାହେଲେ ସେଇ ସୁନ୍ଦର ତୃପ୍ତିରେ, ସୁନ୍ଦର ଦୃଶ୍ୟରେ, ସୁନ୍ଦର ରୂପରେ ମୁଁ ବି ମଧ୍ୟ ମଜିବା ପାଇଁ ଚାହିଁବି ଏବଂ ସେଇ ସୁନ୍ଦର ରୂପକୁ ଆପଣଙ୍କୁ ମଜେଇବା ପାଇଁ ଚାହିଁବି ଏବଂ ଆପଣ ମଧ୍ୟ ମାନେ ମଧ୍ୟ ନିହାତି ରୂପରେ ସେ ସୁନ୍ଦରତାକୁ ଉପଭୋଗ କରିବେ। ଏବଂ ଚାଲନ୍ତୁ ଦେଖିବା ସେଇ ସୁନ୍ଦରିଆ ପାହାଡ଼। ସାଧାରଣତଃ ଇଏ ଯୋଉ ସୁନ୍ଦରିଆ ପାହାଡ଼ କଥା ଆମେ ଆଲୋଚନା କରୁଛେ, ଇଏ ଯଦି ଆମେ ଶୁଆକାଟିପଟୁ ଆସିବା ପାଖାପାଖି 10-12 କିଲୋମିଟର ହବ, ଏବଂ ଯଦି ଆମେ ଭାୟା ରାଇସୁଆ ଦେଇ, ମହାବେଜୋଡ ଦେଇ ଯଦି ଆମେ ନିଟିଗୋଟ ଦେଇ ଆସିବା ତାହେଲେ ଇଏ ପାଖାପାଖି 20-22 କିଲୋମିଟର ହବ। ତେଣୁ ଚାଲନ୍ତୁ ଇଏ ସୁନ୍ଦରିଆ
पहाड़ को हम देखिबा ये होची लोकेशन एवं ये तबे दर्शक बंधु आजिरो ये सूर्योदय आजिरो जो ये सिंदूरा फाटीची ये होची सुंदरिया पहाड़रु ये सूर्यंकर सुंदर किरण धरापृष्ठ रे पड़ी सतरे ये पृथ्वी को पूरा पूरी भाव रे विमोहित कर दउची केते सुंदर देखाउची ये सूर्योदय सतरे देखिला बळ को मन मध्ये रे गोटी प्रकार भावना आसुची तते देखिले देखिबाकु इच्छा हुए बारंबार तते देखिले देखिबाकु इच्छा हुए बारंबार फेरिला बाटरे साखी होई छिडा होई रहिथिबु मोर फेरिला बाटरे साखी होई छिडा रहिथिबु मोर ये देखंतु भारतर द्रुत अर्थनीति रो विकास रे सहायक होउची किपरि आबरे हमर केन्दुघर किपरि आबरे बड़ बड़ ट्रक माध्यम रे आयरन ओर बुहा होउची आमर ओएमसी खणी अंचल रु ये देखु जंती आमर ओएमसी खणी अंचल एवं तार जो उपरपट अंचल देखु चंती ये होउची एक्चुअली ए जो एरिया जाउची ये होउची इचिंडा रो ये साइडिंग एवं आगु को मध्य स्वागत रे साइडिंग रही छी ता परवर्ती पर्याय रे नीटी गोट रे मध्य गोटे हवार योजना रही छी देखिबा को कोन हो देखंतु विजय भाई की परिहाव रे आगे आगे चलचंती सुंदरिया पहाड़ आड़ को एवं मु तांकर पछे पछे चली छी तांकर पदांक अनुसरण करू छी भाई जो आड़े नेबे मु भी सपोर्ट चली भी ये कोन सूर्य पाखा की पहुंचे देलेनी भलिया मते लागु छी ये सुंदरिया की अंधारिया मु भी जानी पारुनी किंतु मते तो अंधारिया अंधारिया लागिले भाई भय नाही किंतु मन रे भय नाही भय बोली त भय बा करिबा आमे काहा को भय बा आमे करिबा काहा को आज नहले काली तो मरिबा आज नहले काली तो मरिबा भय बा करिबा काहा को तणु जते दिन आमे दुनिया रहिचे ठीके भलो रे बंचिया पे आमे चेष्टा ये हमरो प्रिय विजय भाई तांकर शुभ पाद सुंदरिया पहाड़ उपरे पकेई सारी जंती एवं मु मध्य मोर पाद पकेई देछि तेणु मो पाद शुभ कि अशुभ मु जान देखंतु ये मो पछपटे खाली कुहुड़ी कुहुड़ी आउ विजय भाई सामना पटे ये देखंतु खाली हुड़ी गंधमार्धन रो शिखर देश रे गड़ुची गाड़ी आउ ये विजय भाई भी आगो को किपरि जाउचंती माड़ी मु भी पछर रही गली त मु भी जाए दौड़ी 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 रे भाई दौड़ी दौड़ी नहले पहुंची हबनी त चालंतु टिके जिबा आमे दौड़ी दौड़ी विजय भाई टिके रन हल्का टिके जॉग करिके चल पहुंची परियो नहले जंगल मध्य रे प्रवेश करिबा आरंभ कर देइछु विजय भाई जाउचंती आगे आगे आपण को पई मते जीवा पई पड़िबो पछेई पछेई पादो देखि चली छी चढ़ा थका तो लागु छी किंतु जेहेतु मन रे लक्ष्य रखाई छी आसिया पई त हम आसीबा एवं जागा भी देखिबा बहुत दिन हला पहाड़ चढ़ाइनी सेति पई मत भी टे परेशान हो किए रेस्ट नहीं जीवा थका मन कहीं हूँ ए पत्थर ऊपर बसी जा रे धन सुंदरिया पहाड़ मध्य भाग रे पथ ऊपर बसी पड़ीचु तेणु विजय भाई मध्य ये पत्थर ऊपर बसी पड़ी एवं क्या ख्याल है विजय भाई पत्थर ऊपर बसचे भाई आउ मु जान लेनी थकी गलनी मो सान भाई कौन करिया कौन करिया भाई तो चढ़वा ये पहाड़ी चढ़ पाए कि नहीं विजय भाई इतना बड़ा पहाड़ी जरूर चढ़ जाएंगे लेकिन पत्थर ऊपर बसले भाई चढ़ी पारे कि नहीं मु जान पाऊ नहीं विजय शोष लगलानी भोक लगलानी बेगर कौन आनती बाहर कर देखिए विजय बेगर कौन बाहर कर ये हांडिया फांडिया आनती ना कौन विजय ना हांडिया नहीं तू तो जानसु मोली पानी मोर चले नहीं दुई पान टिके आनसे भाई ना पी दे भाई धन्यवाद भाई धन्यवाद जीवन सार्थक हो गया ये विजय दे दउ छथि त मोटी के पी दिए पासी दे पी दिए ओ बहुत टेस्ट विजय भाई निजे नपी मत देखते विजय भाई मध्य पी दियंतु एवं आम आग को बढ़िया चलो मो आगे आगे चल विजय भाई
ଏବଂ ମତେ ଟିକେ ଥକା ଅନୁଭବ ହେଲା ସେଥିପାଇଁ ମୋ ବ୍ୟାଗ୍ ଟିକୁ ବିଜୟ ଭାଇ କହିଲେ ଧରିବା ପାଇଁ ଏବଂ ସେ ଧରିକି ଚାଲିଛନ୍ତି ମୋ ମଧ୍ୟରେ ଟିକେ ଉର୍ଜା ମଧ୍ୟ ପଳେଇ ଆସିଛି ଦହି ପାଣି ପିଇ ସାରିଲା ପରେ ବହୁତ ସୁନ୍ଦର ହେଇଥିଲା ଦେଶୀ ଦହି ଦେଶୀ ଗାଈର ଦହି ଓ ଗାଁରେ ମିଳିଗଲା ଗରମ ଦିନରେ ପୁରା ପେଟ ଥଣ୍ଡା ପେଟ ପୁରା ଶାନ୍ତି ତେଣୁ ଚାଲନ୍ତୁ ମାଡ଼ି ଚାଲନ୍ତୁ ବିଜୟ ଭାଇ ମାଡ଼ି ଚାଲ ମାଡ଼ି ଚାଲ ଭାଇ ମାଡ଼ି ଚାଲ ମାଡ଼ି ଚାଲ ଭାଇ ଏଟା ତ ପୁରା ସିଧା ଶିଖ ପୁରା ଏଟା କେମିତି ଚଢିବା ବିଜୟ ଭାଇ କହୁଛନ୍ତି ଯେ ଆମେ ଚଢିବା ବୋଲି ବହୁତ ପୁରା ପୁରି ତୀଖ ଆକାର ଯାଇଛି ଏମିତି ଯାଇଛି ଏମିତି ଯାଇଛି ଦେଖନ୍ତୁ ଇଏ ଗଛ ଜଙ୍ଗଲ ପାର ହେଇସାରିଲା ପରେ ସେ ଯୋଉ ପାହାଡ଼ ପର୍ବତ ଦେଖୁଛନ୍ତି ତାକୁ ପୁଣି କ୍ରସ୍ କରିବା ପାଇଁ ପଡିବ ଏ ଯୋଉ ବଡ ପଥର ଦେଖୁଛନ୍ତି ତା ଉପର ଦେଇ ଗତି କରିବା ପାଇଁ ପଡିବ ଆଉ ବିଜୟ ଭାଇ ବି ଦମ୍ଭର ସହ ମାଡ଼ି ଚାଲିଛନ୍ତି ବିଜୟ ଭାଇ ପୁରା ବିରୋଧର ପରେ ମାଡ଼ି ଚାଲିଛନ୍ତି ନା ତାଙ୍କର ବିଜୟ ଚାହୁଁନାହାନ୍ତି ସ୍ୱୀକାର କରିବାକୁ ପରାଜୟ କିନ୍ତୁ ଏ ପାହାଡ଼ ଚଢିଲା ବେଳକୁ ମୋ କଲିଜା ଥରହର ମତେ ଦୁଇ ହାତରେ କ୍ୟାମେରା ଧରିବା ପାଇଁ ପଡିବ ନହେଲେ ମୋ କ୍ୟାମେରା ଖସିଯିବ କାରଣ ଅଲରେଡ଼ି କ୍ୟାମେରାର ବାଡ଼ି ଭାଙ୍ଗି ସାରିଛି ବିଜୟ ଭାଇ ପୁରାପୁରି ବୀର ଦର୍ପରେ ମାଡ଼ି ଚାଲିଛନ୍ତି ତେଣୁ ବିଜୟ ଭାଇକୁ ଦେଖିଲେ ମୋର ବି ଗୋଟେ କବିତା ମନେ ପଡ଼ୁଛି ଥକା ମନରେ ବି ହେଇଯାଉ ଗୋଟେ କବିତା ମୁଁ କହିଥିଲି ଯେହେତୁ ଆପଣମାନଙ୍କୁ କିଛି କବିତା ଶୁଣେଇବି ନିହାତି ଶୁଣେଇବି ତ ହେଉଛନ୍ତି ରୁହନ୍ତୁ ଥକିଗଲି ଟିକେ ରେଷ୍ଟ ନେଲା ପରେ ମୁଁ ଶୁଣଉଛି ଇଏ ହେଉଛି ଗୋଟିଏ ପାହାଡ଼ ଇନିସିଆଲ ଷ୍ଟେଜରେ ଯେଉଁଟା ଆମେ ଚଢ଼ି ସାରିଛୁ ଏବଂ ବର୍ତ୍ତମାନ ପର୍ଯ୍ୟାୟରେ ଆମେ ଏଇ ପାହାଡ଼କୁ ଚଢ଼ିବୁ ବିଜୟ ଭାଇ ପୁରା ଆଗକୁ ମାଡ଼ି ମାଡ଼ି ଚାଲିଲେଣି ଏ ଦେଖୁଛନ୍ତି ପଥର ଶିଖର କେତେ ସୁନ୍ଦର ଦେଖାହଉଛି କେତେ ମନଲୋଭା ଏ ଦୃଶ୍ୟ ସତରେ ସୁନ୍ଦର ତୃପ୍ତିର ଅବସାନ ନାହିଁ ଯେତେ ଦେଖୁଥିଲେ ନୂଆ ଦିଶୁଥାଏ ମୋତେ ତ କେଉଁଝରର ପ୍ରତ୍ୟେକଟା ଜାଗା ହିଁ ନୂଆ ଲାଗେ ଯେତେ ଥର ବି ଯେଉଁ ଜାଗାକୁ ମୁଁ ଯାଏ ନେଚୁରାଲ ଜାଗା କହିଲେ ମୋତେ ନିହାତି ନୂଆ ଲାଗେ ଏବଂ ବହୁତ ସୁନ୍ଦର ଲାଗେ କେଉଁଝରରେ ସାଧାରଣତଃ ବହୁତ ଗୁଡ଼ିଏ ଏମିତି ଜାଗା ଅଛି ଆପଣମାନେ ଦେଖିପାରିବେ ପାଖପାଖ ଏରିଆରେ ବହୁତ ସୁନ୍ଦର ସୁନ୍ଦର ଜାଗା ଅଛି ଯେଉଁ ଜାଗା ବି ଦେଖନ୍ତୁ ଆମେ ଧୀରେ ଧୀରେ ଅଗ୍ରସର ହଉଛୁ ସେ ସୁନ୍ଦରିଆ ପାହାଡ଼ ଆଡ଼କୁ ଏବଂ ବିଜୟ ଭାଇ ସେ ସୁନ୍ଦରିଆ ପାହାଡ଼ର ନେତ ଦେଖାହଉଛି ଏବଂ ଇଏ ଯେଉଁ ସୁନ୍ଦରିଆ ପାହାଡ଼ ଏଥିରେ ଆସ୍ଥାନ ପାଆନ୍ତି ମହାଦେବ ବାବା ଆସ୍ଥାନ ପାଆନ୍ତି ଏବଂ ବାବାଙ୍କୁ ମୁଁ ମୋର ହୃଦୟର ଗଭୀରତମ ସ୍ଥାନରୁ ସତ ପ୍ରଣିପାତ ଜଣାଉଛି ଏବଂ ତାଙ୍କର ଏ ମାଟି ଯେଉଁ ପବିତ୍ର ମାଟି ସୁନ୍ଦରିଆ ପାହାଡ଼ର ଯେଉଁ ପବିତ୍ର ମାଟି ସେଥିରେ ମୁଁ ନତମସ୍ତକ ହେଉଛି ତେଣୁ ବିଜୟ ଭାଇ ଅଲରେଡ଼ି ଜୋତା ଖୋଲି ସାରିଲେଣି ତେଣୁ ମୁଁ ବି ଜୋତା ଖୋଲି ଆଗକୁ ଅଗ୍ରସର ହେବି ଏବଂ ଆପଣମାନଙ୍କୁ ମଧ୍ୟ ଏଇ ସୁନ୍ଦରିଆ ପାହାଡ଼ ସହିତ ତା ଚାରିପାଖରେ ଆପଣମାନଙ୍କୁ ଯେଉଁ ଜାଗା ରହିଛି ବା ଯେଉଁ ପ୍ରକାରର ଆପଣଙ୍କର ପରିବେଶ ରହିଛି ତାକୁ ମଧ୍ୟ ଆପଣମାନଙ୍କୁ ଦେଖେଇବି ଏବଂ ଆପଣମାନେ ମଧ୍ୟ ଭରପୁର ଭାବରେ ମଜା ନେବେ ବୋଲି ମୋର ଆଶା ଆଉ ବହୁତ ବହୁତ ବିଶ୍ୱାସ ଯେଉଁ ଆମେ ଯେଉଁ ରାସ୍ତା ଦେଇ ଆସିଲୁ ଏ ଦେଖନ୍ତୁ ଏ ତଳପଟରୁ ସାଧାରଣତଃ ଏ ତଳପଟରୁ ଏପଟେ ଆମେ ଆସି ଏଇ ଯେଉଁ ରାସ୍ତା ଦେଇ ବର୍ତ୍ତମାନ ପର୍ଯ୍ୟାୟରେ ଏଇଠି ଆମେ ପହଞ୍ଚିଛୁ ଇଏ ହେଉଛି ସୁନ୍ଦରିଆ ପାହାଡ଼ ଏବଂ ଇଏ ଦେଖନ୍ତୁ ସୁନ୍ଦରିଆ ପାହାଡ଼ର କିଛି ନଜାରା ଇଏ ହେଉଛି ଟପ୍ ଭ୍ୟୁ ଯେଉଁ ପୁରା ଉପର ଉପର ଶିଖର ଇଏ ରହିଛି ଏବଂ ବିଜୟ ଭାଇ ଯେଉଁ ବିଜୟ ଭାଇଙ୍କ ବିଷୟରେ ଗୋଟେ ରୋଚକ ତଥ୍ୟ ମୋତେ ଜାଣିବାକୁ ପାଇଲି ଏବଂ ପର ମୁମେଣ୍ଟରେ ସେଇ ବିଷୟରେ ଆମେ ଆଲୋଚନା କରିବା ସେଇ ବାବାଙ୍କ ପାଖରେ ବାବାଙ୍କର ଭକ୍ତ ବିଜୟ ଭାଇ ଯେଉଁ ଆଲୋଚନା କରିବେ ତାର ମଜା ଟିକେ ନିଆରା ରହିବ ତେଣୁ ତାଙ୍କ ମୁହଁରୁ ମଧ୍ୟ ଶୁଣିବା ଯେଉଁ ଆମର ରିଅଲ ଷ୍ଟୋରୀ ଗାଁରୁ ଯେଉଁ ରିଅଲ ଷ୍ଟୋରୀ ସତ ଘଟଣା ବୋଲି କୁହାହଉଛି ସେଇ ସତ ଘଟଣା ଉପରେ ଆଧାରିତ ଇଏ ସୁନ୍ଦରିଆ ପାହାଡ଼ର ସମ୍ପର୍କ ବିଜୟ ଭାଇଙ୍କର କ'ଣ ରହିଛି ସେ ବିଷୟରେ ମଧ୍ୟ ଆମେ ଜାଣିବା
ଦେଖନ୍ତୁ ବିଜୟ ଭାଇ ମଧ୍ୟ ପ୍ରକୃତିର କିପରି ଭାବରେ ମଜା ନେଉଛନ୍ତି। ପୁରାପୁରି ଶିଖର ଦେଶରେ ସେ ଅଛନ୍ତି, ପୁରାପୁରି ଶିଖର ଦେଶରେ। ଆପଣମାନଙ୍କୁ ଯଦି ଦେଖିବା ପାଇଁ ମୁଁ ଚେଷ୍ଟା କରିବି, ଦେଖନ୍ତୁ ଇଏ ହେଉଛନ୍ତି ବିଜୟ ଭାଇ, ସୁନ୍ଦରିଆ ପାହାଡ଼ ଉପରେ ଛିଡ଼ା ହେଇଛନ୍ତି। ଏବଂ ଅପର ପାର୍ଶ୍ୱରେ ଯୋଉ ଦେଖାହଉଛି ଇଏ ହେଉଛି ଗନ୍ଧମାର୍ଦ୍ଦନ, ଇଏ ହେଉଛି ପୁରାପୁରି ଗନ୍ଧମାର୍ଦ୍ଦନ। ଦେଖୁଛନ୍ତି ଅର୍ଥନୈତିକ ବିକାଶକୁ ପ୍ରଜ୍ୱଳିତ କରୁଛନ୍ତି ଆମର ଟ୍ରକ୍ ଡ୍ରାଇଭର ଭାଇମାନେ ଏବଂ ତା ସହିତ କର୍ମଚାରୀ। ଦେଖନ୍ତୁ ଇଏ ହେଉଛି ସବୁ ଆଇରନ୍ ଓର୍, ଆଇରନ୍ ଓର୍ ଯୋଉ ରହିଛି ଇଏ ଅଂଶର ପୁରାପୁରି ଏରିଆ ଦେଖୁଛନ୍ତି, ଏଥିରେ ପ୍ରଚୁର ପରିମାଣର ଆଇରନ୍ ଓର୍ ପୁରା ଭରି ରହିଛି। ତେଣୁ ଚାଲନ୍ତୁ ଗନ୍ଧମାର୍ଦ୍ଦନ କଥା ଆମେ ପର ମୁହୂର୍ତ୍ତରେ ଆଲୋଚନା କରିବା। ଏବେ ଦେଖିବା ସେଇ ସୁନ୍ଦରିଆ ପାହାଡ଼ରେ ଶୋଭା ପାଉଥିବା ବାବା ମହାଦେବଙ୍କୁ। ଯୋଉ ବାବା ମହାଦେବଙ୍କର ମହାତ୍ମ୍ୟ ବହୁତ ଅଲଗା, ବହୁତ ଅଲଗା। ଏବଂ ବିଜୟ ଭାଇଙ୍କ ପାଇଁ ଇଏ ଦେଖୁଛନ୍ତି, ଯୋଉ ବିଜୟ ଭାଇ, ବିଜୟ ଭାଇଙ୍କ ପାଇଁ ଇଏ ଯୋଉ ବିଜୟ ଭାଇ ତାଙ୍କ ପାଇଁ ଆହୁରି ଅଲଗା। ସତରେ ତାଙ୍କ ପାଇଁ ଏ ସୁନ୍ଦରିଆ ପାହାଡ଼ ଇଏ ଦେଖୁଛନ୍ତି, ସତରେ ବହୁତ ସୁନ୍ଦର ଲାଗୁଛି ମତେ ଏ ସୁନ୍ଦର ଯେମିତି ଲାଗୁଛି। ଏବଂ ଏ ସୁନ୍ଦରିଆ ପାହାଡ଼ର ରଙ୍ଗ ଯଦି ଆପଣ ଦେଖୁଛନ୍ତି ଇଏ ସିନ୍ଦୁର ବର୍ଣ୍ଣର, ଆପଣଙ୍କୁ ଏ ରଙ୍ଗ ସିନ୍ଦୁର ବର୍ଣ୍ଣର ଦେଖାଯିବ। ଏବଂ ତା ସହିତ ଆମେ ଯୋଉ ଅଛି ସିନ୍ଦୁରିଆ ପାହାଡ଼, ତା ଭିତରେ ଦେଖନ୍ତୁ କେତେ ସୁନ୍ଦର ଦେଖାହଉଛି। ଏଥର ଚତୁଃପାର୍ଶ୍ୱର ପରିବେଶକୁ ମୁଁ ଯଦି ଆପଣମାନଙ୍କୁ ମୋ କ୍ୟାମେରାରେ କଏଦ କରିବା ପାଇଁ ଚେଷ୍ଟା କରିବି ଏବଂ ଆପଣମାନଙ୍କୁ ଦେଖିବାକୁ ଚେଷ୍ଟା କରିବି, ତାହେଲେ ଦେଖନ୍ତୁ ଇଏ ସୁନ୍ଦରିଆ ପାହାଡ଼ର ଶୋଭା ଏବଂ ତାର ଚତୁଃପାର୍ଶ୍ୱରେ ଥିବା ଇଏ ପ୍ରକାର ପରିବେଶ, ଯେଉଁ ପ୍ରାକୃତିକ ପରିବେଶ ଆପଣଙ୍କୁ ପୁରା ମନମୁଗ୍ଧକର। ବହୁତ ହି ସୁନ୍ଦର ପରିବେଶ ଭିତରେ ଏ ବାବାଙ୍କର ଧାମ। ମା ତୁଳସୀଙ୍କୁ ବିଜୟ ଭାଇ ଯିଏ ସେ ଖଣ୍ଡା ଅର୍ପଣ କରିଛନ୍ତି, ଏବଂ କୋଉ ପରିସ୍ଥିତିରେ କିପରି ଭାବରେ ସେ ଖଣ୍ଡା ଅର୍ପଣ କଲେ, କାହିଁକି ଖଣ୍ଡା ଅର୍ପଣ କଲେ, ଏବଂ ଏ ସୁନ୍ଦରିଆ ପାହାଡ଼ ସହିତ ତାଙ୍କର ସମ୍ପର୍କ କ'ଣ, ଏବଂ କେବେଠାରୁ ଇଏ ବିଜୟ ଭାଇଙ୍କର ସମ୍ପର୍କ ଏ ସୁନ୍ଦରିଆ ପାହାଡ଼ ସହିତ ରହିଛି, ଏତେ ବଡ଼ ସୁନ୍ଦର ପରିବେଶରେ ରହିକି କିପରି ଭାବରେ ସେ ନିଜକୁ ଅନୁଭବ କରୁଛନ୍ତି, ତା ସହିତ ଇଏ ବାବାଙ୍କ ପ୍ରତି ଏତେ ଆସ୍ଥା ଭକ୍ତି କିପରି ଭାବରେ ତାଙ୍କର ଆସିଲା, ସେ କଥା ମଧ୍ୟ ଆମେ ଆଲୋଚନା କରିବା। ଚାଲନ୍ତୁ ତେବେ ବିଜୟ ଭାଇ ଏପଟେ ଆମେ, ତାହେଲେ ବିଜୟ ଭାଇ ଇଏ ସୁନ୍ଦରିଆ ପାହାଡ଼ ସହିତ ତୁମର ସମ୍ପର୍କ କ'ଣ ସେ ବିଷୟରେ ଆମେ ଜାଣିବା ପାଇଁ ଚାହିଁବୁ, ଏବଂ ଆମେ ଜାଣିଲେ ସାଧାରଣତଃ ଆମେ ଦର୍ଶକମାନଙ୍କୁ ମଧ୍ୟ ଜଣେଇ ପାରିବୁ। ଏଇ ଯୋଉ ଏରିଆ ଆମେ ଦେଖିଲେ ଇଏ ସାଧାରଣ ଭାବରେ ବେଶୀ ସୁଦୃଢ଼ ହେଇପାରିନାହିଁ, ଏବଂ ଏ ଏରିଆ ଯୋଉ ବେଶୀ ଡେଭଲପ୍ ହେଇପାରିନି ମୁଁ ଆପଣଙ୍କୁ କହି ରଖୁଛି। ଏଇ ଏରିଆରେ କୌଣସି ପ୍ରକାର ଏମିତି ମାନେ ଏଇ ସୁନ୍ଦରିଆ ପାହାଡ଼ରେ ସ୍ପେଶିଆଲି ସେମିତି କିଛି ସୁବିଧା ନାହିଁ। ବାବାଙ୍କର ଇଏ ଆସ୍ଥାନ ଆଉ ଯାହାକୁ ବଞ୍ଚେଇ ରଖିଛନ୍ତି ଇଏ ବିଜୟ ଭାଇ, ତାଙ୍କ ମୁହଁରୁ ଚାଲନ୍ତୁ ଏ ବାବାଙ୍କ ବିଷୟରେ ଶୁଣିବା ଦେଇପାରୁ। ବିଜୟ ଭାଇ ତାହେଲେ ଇଏ କେମିତି କଣ ତୁମର ଗସ୍ତ ଆରମ୍ଭ ହେଲା, ଇଏ ସୁନ୍ଦରିଆ ପାହାଡ଼ ସହିତ ତୁମର ସମ୍ପର୍କ? ଦେଖ ଭାଇ, ଆଉ ଶ୍ରାବଣ ମାସ 2016 ଶ୍ରାବଣ ମାସ ହେଇଥିଲା, ମତେ ସ୍ୱପ୍ନ ଦେଶ ଦେଲେ ଯେ ବାପା ମୁଁ ଏଇ ପାହାଡ଼ରେ ଅଛି, ମତେ ଆଣିକି ତମେ ମାନେ ପାଣି ଟିକେ ମତେ ଦେବ, ମଥା ଢାଳି ଦେବ। ତାପରେ ମୁଁ ଯେ ସେଇ ବର୍ଷ ବାବାଙ୍କୁ ପ୍ରତିଜ୍ଞା ନେଇକି ପାଣି ଆଣିକି ବାବାଙ୍କୁ ପ୍ରଥମ ସୋମବାର ମୁଁ ବାବାଙ୍କୁ ଜଳ ଅର୍ପଣ କରିଥିଲି। ତାପରେ ମତେ ସିଦ୍ଧିପ୍ରାପ୍ତ ପାଇଁ ବାବା ଉପଦେଶ ମାନ ଦେଇଥିଲେ, ଆଉ ବିରାଜ ମାନ ହେଇକି ମୋ ସ୍ୱପ୍ନରେ ମତେ କହିଥିଲେ ଯେ ତୁ ସିଦ୍ଧିପ୍ରାପ୍ତ ପାଇବା ନିମନ୍ତେ ତୋ ସବୁ ସର୍ବସିଦ୍ଧି ମାନ ସବୁ ମାନ ପ୍ରାପ୍ତ ତୁ ପାଇପାରିବୁ, ତେଣୁ ମତେ ମାଙ୍କ ପାଇଁ ଗୋଟେ ଖଣ୍ଡା ଆଣିକି ମତେ ଦେବ, ଆଉ ମୋ ପାଇଁ ଗୋଟେ ମାନେ ନଡ଼ିଆ କଦଳୀ ଆଣିକି ମତେ ଡେଲି ଆଉ ସେବା କରିବ ବୋଲି ବାବା ମତେ ହାତରେ ଦେଇଥିଲେ। ଆଉ ସେଇଦିନଠୁ ମୁଁ ଆଜି ପର୍ଯ୍ୟନ୍ତ 2016 ଆଜି 24 ପର୍ଯ୍ୟନ୍ତ ମୁଁ ବାବାଙ୍କ ସେବା କରି ଆସିଛି ଏବଂ ସିଦ୍ଧିପ୍ରାପ୍ତ କରୁଛି, ଏବଂ ଶହ ଶହ ଲୋକ ଆଜି ମୁଁ ଏଠି ନହେଲେ ସେ ଅନ୍ୟ ଜାଗା ମୁଁ ମନ୍ଦିରଟେ କରିଛି, ସେ ମନ୍ଦିରରେ ଆଜି ଲୋକ ଉପକୃତ ହେଉଛନ୍ତି। କୋଉ ଜାଗାରେ ଆଉ ଯୋଉ ଅଲଗା ମନ୍ଦିର କଥା ତୁମେ କହିଲ, କୋଉ ଜାଗାରେ ଆଉ ମନ୍ଦିର କରିଛ? ସେଟା ହଁ ସେଟା ଆମ ନୀତିଗଠ ଗ୍ରାମର ବାବାଙ୍କୁ ଆଜ୍ଞା ନେଇକି ଆଜ୍ଞା କହୁଛ ସେ ମନ୍ଦିର ମଧ୍ୟ ମୁଁ ଦେଖିନି ନୀତିଗଠ ତୁମ ଗାଁ ବୋଲି ଜାଣିଛି ଭାଇ, କିନ୍ତୁ ସେ ମନ୍ଦିର ଭାଇ ସହିତ ଯଦି ମୁଁ କହିଦେବି, ଭାଇ ସହିତ ମୋର ସମ୍ପର୍କ ବହୁତ ଦିନରୁ, ଏବଂ ଭାଇ ମଧ୍ୟ ବାବାଙ୍କ କଥା ତ ଆମେ ଶୁଣିବା, କିନ୍ତୁ ମଝିରେ ମଝିରେ ତାଙ୍କର ରୁଚି ବିଷୟରେ ବି ଜାଣିବା। ଭାଇ କ୍ରିକେଟ ପ୍ରିୟ, ଫୁଟବଲ ପ୍ରିୟ, ଏବଂ ସେ ମତେ ବହୁତ ଭଲ ପାଆନ୍ତି, ଛୋଟ ଭାଇ ଭଳି ଆଦର କରନ୍ତି, ସ୍ନେହ କରନ୍ତି। ମୁଁ ଯୋଉ କଥା ମୁଁ କହେ ବା ଭାଇଙ୍କୁ ଯୋଉ ମୁଁ ସପୋର୍ଟ ମାଗେ ସେ ସବୁବେଳେ ମତେ ଦେଇ ଆସିଛନ୍ତି। ତେଣୁ ଚାଲନ୍ତୁ ବାବାଙ୍କ ବିଷୟରେ ଆଉ କିଛି ଶୁଣିଦେବା ବିଜୟ ଭାଇଙ୍କ ଠାରୁ। ଇଏ ସବୁ ରୋଚକ ଲାଗୁଛି ମତେ, କାରଣ ମୁଁ ବି ପ୍ରଥମ ଥର ଶୁଣୁଛି, ତେଣୁ ଆପଣଙ୍କ ଭଳି ମୁଁ ବି ଯେହେତୁ ପ୍ରଥମ ଥର ଶୁଣୁଛି, ତେଣୁ ମତେ ବି ଟିକେ ରୋଚକ ଲାଗୁଛି। ତେଣୁ ବିଜୟ ଭାଇଙ୍କ ଠାରୁ ପରବର୍ତ୍ତୀ କାହାଣୀକୁ ମଧ୍ୟ କଣ୍ଟିନ୍ୟୁ କରିବା। ଦେଖନ୍ତୁ ଆମ ଗାଁ ନୀତିଗଠ ଗ୍ରାମରେ ଗୋଟେ ମନ୍ଦିର ହେଇଛି, ସେ ମନ୍ଦିର ହଉଛି ଆମେ ନିଜେ
हातो मोर निज हातो खर्च करिकि भगवान को मंदिर बनिछु आ सह सह लोक आ ज्ञान सेठारे उपकृत होचंती आ हेबा को जाउचंती तोन देखबे आ केते दिन आ गोटे दिवस भितरे भगवान को पूरा संपूर्ण मंदिर होई जीवो आपन चिंता को करबे नै आपन को जे सुजोग मिले त आपन के दर्शन पई आ मंदिर को आसीबे आवर ए बाबा फुतुल भाई जे जो महाराज जे करचंती तांको आपन जगाज कर परिबे किंतु मो सते आपन जगाज कर परिबे आपन धर्म शास्त्र विषय आपन ज्ञान अर्जन करा पई जाति आपन को आवश्यक अनुरोध करतु भगवान को विषय टिके बिजेबे आमे जानिया पई चाहिबु बाबा स्वप्न दोसरे सुंदरिया पहाड़ कथा कहिले ना नीतिगत आगे हला ना सुंदरिया पहाड़ आगे हला केमिति को परिस्थिति रे नीतिगत रे बाबा विराजमान हले तांको रास्ता ना हला एवं ए जो हमर सुंदरिया पहाड़ रे बाबा महादेव को कथा कहौची ये कोन स्थापना ना निजे माने की परिचय निति से विषय आमे जानिबु ए बाबा होचंती सुंदरिया पहाड़ रो निजे आबरि भाव से नीलकंठेश्वर नीलकंठेश्वर से नीलकंठेश्वर बाबा तापरे माने देखंतु तांको सप्तांत सभा जको दुई जा माने तांको भक्ति बल रे बाबा कहले तुमे जे दु मते चाहिबो मु से पाक पाक जे कि आपन पाक जे मु माने आविर्भाव होई जीवी मते सेवा करबो आ जगत मंगल काम को कामना करबो बाबा मते आथे देतिले तें मु बाबा को आदेश मांगली तापर जे कि हम 2016 मसे हम गांव रो जो बटो वृक्ष अछि बांब गांव गांव तोटा अछि बाबा सेठा विराजमान कले निजे शिव से शिवलिंग बने देले हम से शिव को सेवा करती माने शिव लिंग जो कथा कहले से बनेले हां शिव रूप निजे बनेले मानव रूप निजे बनेले सेठी माने के बने ना नाय निजे दिने म सुनि थिली कि हां मंदिर होईची आ सेतिरे शिव लिंग जो स्थापना करथिले तुमे काले नाय स्थापना नाय स्थापना नाय बाबा निजे बनले छले मोर लिंग ए लिंग म निजे बनोची हम तो निजे सेवा करू बोली मते बाबा कहले आसे से दिन तो म सेवा करू आकर कहिले ना सत आकर ना सत सत पद दिन 10टा बडा सेला बाबा निजे बनि देले ब्रह्मा विष्णु तुम सामने रे हां सामने रे सह सह लोक होतिले କାରଣ ମୁଁ ବ୍ୟସ୍ତ ଭିତରେ ରହିଲା ପରେ ପ୍ରଥମ ଥର ଶୁଣୁଛି ମୋ ଜୀବନ ପ୍ରଥମ ଥର ମଧ୍ୟ ବିଜୟ ଭାଇଙ୍କର ଏ କଥା ମୁଁ ଶୁଣୁଛି ମୁଁ ବି ଭାବିନଥିଲି କେତେବେଳେ ଇଣ୍ଟରେଷ୍ଟିଂ କରିଦେବେ ବିଜୟ ଭାଇ ସବୁ କଥାର ପୁଟୁଳି ଆଜି ବାହାର କରିଦେବେ ତମ ବାବାଙ୍କ ବିଷୟରେ ଚାଲନ୍ତୁ ଆଉ କଣ ରୋଚକ ବାବା ଆସିଥିଲେ ନିଜେ ଆସିଥିଲେ ଏବଂ ଲୋକଙ୍କ ସାମ୍ନାରେ ହଁ ବ୍ରହ୍ମା ବିଷ୍ଣୁ ମହେଶ ତିନି ଭାଇ ଆସିଲେ ତିନି ବ୍ରହ୍ମା ବିଷ୍ଣୁ ମହେଶ ତିନି ଭାଇ ଆସିକି ଶିବ ବାବା ଲିଙ୍ଗ ବନେଇଦେଲେ ଆଉ ବ୍ରହ୍ମା ବିଷ୍ଣୁ ମହେଶ ଛିଡ଼ା ହେଇଥିଲେ ତାପରେ ମତେ କହିଲେ ବାବା ତୁମେ ଆଜି ସେବା କର ସେ ଶହ ଶହ ଲୋକ ରୁଣ୍ଡ ହେଇଥିଲେ ଆମ ଚାରି ପାଞ୍ଚଟା ଗାଁ ଲୋକ ରୁଣ୍ଡ ହେଇଥିଲେ ତାପରେ ବାବା ସେ ଲିଙ୍ଗ ବନିଲେ ସେଦିନ ମତେ କ୍ଷୀର ଦେବେ କ୍ଷୀର ଦେବ ବୋଲି ବାବା କହିଲେ ସେଦିନ ମୁଁ କ୍ଷୀର ଦେଲି ଆଉ ଏବଂ ସେଦିନ ମୁଁ ସେବା କରି ଆସୁଛି ଆଜି ପର୍ଯ୍ୟନ୍ତ ସେବା କରୁଥିବି ବାବା କହିଛନ୍ତି ମତେ ଜୀବନ ଥିବା ପର୍ଯ୍ୟନ୍ତ ବାବା ମତେ ସେବା କରୁଥିବ ମୁଁ କେବେ ସେବା ମାନେ ଛାଡ଼ିବ ନାହିଁ ବାବା କହିଛନ୍ତି ମତେ ତେଣୁ ଇଏ ସେବାଙ୍କର ନୀତି ସେବାଙ୍କର ଭାବନା ଯୋଉ କୁହାଉଛି ଇଏ ଯୋଉ କଣ ମାନେ ବାବାଙ୍କୁ ସ୍ୱପ୍ନ ଦେଖ ୟାନି ତୁମେ ଯୋଉ ବାବାଙ୍କୁ ସ୍ୱପ୍ନ ଦେଖି ସାରିଲା ପରେ ଯୋଉ ସେବା ନୀତି କଥା କୁହାଉଛି ତୁମେ ବାବାଙ୍କୁ ସ୍ୱପ୍ନ ଦେଖି ସାରିଲା ପରେ ଆରମ୍ଭ ହେଲା ছোট মানে বার বছর মোট সেবা লা বার বছর শিব বাবা দেখুলে কিন্তু জানে না যে বাবা কোথায় দেখুছি কোথায় না কিন্তু বাবা এত মহিমা হল তারপরে বাবা আস্তে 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 তা শিব মার্গ বা শিব ভক্তি মার্গরে মতো কড়াই নেলে তারপরে মতো এই আধার তুমি জ্ঞান সে অর্পণ কলে তারপরে আজ সমাজে মন্দির বনেকি আজ শহ শহ লোক উপকৃত আজ্ঞা করছি ইয়ে হচ্ছে বিজয় ভাইয়ের কথা ମୁଁ ମଧ୍ୟ ଜାଣିନଥିଲି ଆଉ ନୀତିକୋଟ ଗ୍ରାମ ଯୋଉ ନୀତିକୋଟ ଗ୍ରାମ ବିଜୟ ଭାଇଙ୍କର ଗ୍ରାମ ମୁଁ ସେ ଗ୍ରାମକୁ ଯାଇଥିଲି ସତ ସେ ମନ୍ଦିରକୁ ଦେଖିପାରିଲି ନାହିଁ ସମୟର ଅପରାହ୍ନରେ ଆମେ ଦେଖିବୁ ବୋଲି ଚିନ୍ତା କଲୁ ସମୟର ଅପରାହ୍ନ କହିଲେ ଅପରାହ୍ନ ସମୟରେ ଆମେ ଦେଖିବା ପାଇଁ ଚିନ୍ତା କଲୁ ତେଣୁ ବିଜୟ ଭାଇଙ୍କର ଏଇ ଯୋଉ ଆଲୌକିକ କଥା ବା ଆଲୌକିକ ଘଟଣା ପଡ଼ି ସତରେ ମନକୁ କିପରି ଭାବରେ ବିଚଳିତ କରିଦେଉଛି ଆଉ ସେଇ ଆଲୌକିକ ଘଟଣା ଭଳିରୁ କିଛି ଘଟଣା ଯଦି ଆମ ଜୀବନ ସାର୍ଥକ ହେଇଯାଆନ୍ତା ତାହେଲେ ଆମ ଜୀବନ ମଧ୍ୟ ସିଦ୍ଧିପ୍ରାପ୍ତ ହେଇଯାଆନ୍ତା ଏବଂ ଆମ ଜୀବନ ମଧ୍ୟ ସାର୍ଥକ ହେଇଯାଆନ୍ତା ଭଗବାନ ବା ପରମାତ୍ମା ପରମାତ୍ମାଙ୍କ ସହିତ ଯଦି ଆମର ଆତ୍ମାର ମିଳନ ଏଇ ବିଜୟ ଭାଇ ଭଳି କିଛି ଲୋକ ଯୋଉମାନେ ଧର୍ମର ପ୍ରବର୍ତ୍ତକ ବା ଧର୍ମକୁ ବଞ୍ଚେଇ ରଖିବା ପାଇଁ ଚେଷ୍ଟା କରୁଛନ୍ତି ତାଙ୍କୁ ଆମେ ସହଯୋଗ କରିବା ଦରକାର ତାଙ୍କ ମାଧ୍ୟମରେ ଇଏ ଧର୍ମ ହିଁ ବଞ୍ଚିଛି ଏବଂ ଏଇମାନେ ଏମିତି ଲୋକ ଯୋଉମାନେ ସମାଜର ପଛଆଡେ ବା ସମାଜର ବ୍ୟାକଗ୍ରାଉଣ୍ଡରେ ରହିକି କାମ କରିବା ଯାଆନ୍ତି ଏବଂ ଧର୍ମକୁ ବଞ୍ଚେଇବା ଯାଆନ୍ତି ଏମାନେ କହନ୍ତିନି କେତେବେଳେ ଯେ ଧର୍ମ ପାଇଁ ବା ଧର୍ମ ଦ୍ଵାରା ବା ଧର୍ମକୁ ନେଇକି କୌଣସି ବିଦ୍ରୋହ ସୃଷ୍ଟି କରନ୍ତିନି ବା ମନ ମଧ୍ୟରେ କୌଣସି ଅଶାନ୍ତି ସୃଷ୍ଟି କରନ୍ତିନି କି ଲୋକଙ୍କ ମଧ୍ୟରେ ମାନବତନ୍ତ୍ର ମଧ୍ୟରେ ନିଜକୁ ସାମିଲ କରନ୍ତିନି ଏମାନେ ଧର୍ମର ଆସ୍ଥା ବା ଧର୍ମର ଜ୍ଞାନ ଲୋକମାନଙ୍କୁ ଦିଅନ୍ତି ଏବଂ ଭଲ ଲୋକଙ୍କ ସହିତ ଯଦି ଆମେ ରହିବା ଯଦି ସଙ୍ଗତ ଅଚ୍ଛା ହଉ ତ ସବୁ ଚାଲନ୍ତୁ ବିଜୟ ଭାଇ ନେଇକି ଯାଉଛନ୍ତି
जो आमे एते समय धरी अपेक्षा कले जे बाबांकु दर्शन करिया पई शेष पर्याय रे आमे चलीबा बाबांकु दर्शन करिया पई विजय मध्ये विजय भाई मध्ये चली जंती विरोधर परे तबे चालंतु बाबांकु देखिया बाबांकु देखिया पूर्वरु ये देखंतु मां तुलसी को पाखरे विजय भाई अर्पण करिचंती खंडा ये मध्ये विजय भाई को मोहरु आमे सुनिबा विजय भाई टिके सुनिबा हेबे विजय भाई ये मां तुलसी को पाखरे जो आपण कहुतिले खंडा अर्पण करिचंती बोली तारो महादेव विषय टिके कहिए मां कहले मते खंडाटे अपा देबो दे सला पर तुम मिथ्या प्रमाण जते समस्या समाधान तुम करि परबो आ सब सिधि प्राप्त पई बापा गोटे जिस मागु कि आपण आ देव बोली बापा मां कहले मते एतु मो मां पान के देती अपन सिधि प्राप्त करिची आजि पण से मां पूजा पाउचंती आ पाउती गई मो पाखरे खंडाटे अछि बाबा जो महादेव ये दु जन साधना आपन को जीवन सार्थक आन दैछि मा तुलसी कर भी सेदी मुसे आरो मंदिर भी गोटे तुलसी माने तुराटे करी की तुलसी को रोकी की आज मा को सेवा तुलसी देवी नार पूर्ण करी ओके से तुलसी गछ को निजे मध्ये सेतिरे चार रोपण करी तुमे तांकु सेवा चली छी किंतु ए जो लिंग कथा कहिलो निटी गोटे लिंग कथा सतरे मते एबे भी विश्वास होउनी जे बाबा कर एते बडो महिमा बाबा एते बडो महिमा रे आसी एवं माने सतरे विश्वास होउनी विजय भाई सतरे विजय तो मोहरु सुनी सल्ला पर कहि कि तेणु साधारण भाव में मुझे जीवि एवं से अंचल को जो अंचल सहित माने परिचय मोर आगर देखा ये देखु बाबा सहित विजय भाई संपर्क सते जमी माने आत्मा एवं परमात्मार संपर्क देखु ये बाबा सुंदरिया पहाड़ शिखर देश में पहुंच सारापर मु विजय भाई रेस्ट नौचु ये बहुत ही बहुत ही थंडा लगुच कारण पथर तले पथर पाखे जो बस बहुत शांति फिल हो देखु बहुत ही आराम विजय भाई कौटी आज देखते विजय भाई पूरा पूरी गुंफा भितर पहुंचे आराम बोधे अधिका गरम होमे आसीचु बाबा लक्ष्य बाबा उद्देश्य तेणु निहाती भाव बाबा को देखा एवं ये सुंदरिया पहाड़ रो विदाय नवा विदाय तो आमे नवा किंतु बाबा को सब दिन पई हृदय रे रखि दे ये सुंदरिया पहाड़ रो विदाय ना पे चेष्टा करला किंतु बाबा होचंती आदि बाबा होचंती अंत बाबा को बिना ये संसार रो माने किछ नै ये बाबा को बिना जीवन रो भी माने किछ नै ये संसार रो भी माने किछ नै बाबा ही होचंती सब किछ जीवन रो प्रत्येक परिस्थिति रे जदि आमे स्मरण करूचे ताले भगवान को स्मरण करूचे एवं भगवान को नाम ही जीवन चलने यथेष भगवान सिद्धि प्राप्ति से तो बहुत बड़ कथा बहुत दूर कथा जो सिद्धि प्राप्ति को ये विजय भाई हासिल किंतु भगवान शरण में जीवा भगवान नाम नवा और भगवान विषय पदुए शुणा पदुए कह से बहुत बड़ कथा और बहुत बड़ सौभाग्य विजय भाई सहित तो मुझे चलि काल विलंब नक आम चल बाबांको पाखकु बाबांको दर्शन करिया पई देखिवा बाबांको आस्थान धीरस्थिर भाव में चढ़िया पई पड़िबो काहेकि ना एथिरे सुविधार अभाव रहिछि किंतु भक्ति आपनकु भरपूर मिलिबो अनि बाबांको आस्थान पाखकु आपनकु मु नैकि जाउछि जो आस्थान कथा में आलोचना करिछि ता पूर्वरु ये देखंतु ये विजय भाई कहवा हिसाब रे तथ्य हिसाब रे ये मत भी नाग प्रकार देखा ये देखते आप देखने जापरेंगे ये प्रकार विजय भाई कहवा हिसाब रे आगर छोट प्रकार थिले 2016 मसीहा कथा जदि कहुची ये धीरे धीरे एम वृद्धि घटुची नाग बोली कहुची साधारण बाबा चतुर्पार्श्वे ये सब देखापी मिलूची एवं लोक माने मध्य देखी ये नाग मध्य अर्पण करिचंती ये जेहेतु
पहाड़ जदि बाबा कथा कह हूँ पहाड़ शिखर देश अच्छी लोक मैंने चढ़ाक साहस कर पार ना चढ़ी आसपा कुंटाबोध भी प्रकाश कर देखिए बाबा नीलकंठेश्वर आस्थान बाबा किपर भाव शोभा पाँच मु आगु आलोचना करी बाबा बिना बाबा माध्यम बाबा बिना आम कि नुह तेणु बाबा महादेव बाबा नीलकंठेश्वर बाबा अन्य नाम रही विभिन्न जगार विभिन्न भाव से पूजा पाँच जो सुंदरिया पहाड़ रे बाबा नीलकंठेश्वर अवस्थान करिचंती ये होउची तांकर प्रथम स्थान जे निजे ही आविर्भाव होइचंती से बाबा चल दर्शन करिबा ये देखंतु बाबा नीलकंठेश्वर ये होउची सुंदरिया पहाड़ उपरे से विराजमान एवं ता सहित तो से रहिचंती नीतिकोट जो विजय भाई रहिची तांको गां से नीतिकोट रे मध्य बाबा नीलकंठेश्वर शोभा पाँच लोक मान कष्ट दुख एवं समस्या को बाबा निवारण कर सतरे मन पूरा भक्तिपूत भक्तिपूत हो गला बाबा दर्शन पाई ए जो कष्ट आम आसी से कष्ट पूरा पूरी भाव लाघव हो गला देखु बाबा को मन भरी देखु एवं बाबा पाखरे मोर एतिकी कामना रहिबो जे समस्त कष्ट दुख दूर ए दुनिया रु दूर हो एवं समस्त मनरे समस्त टिके खुशी आसर दियंतु बाबा नीलकंठेश्वर एतिकी आम बाबा पाखरे प्रार्थना करुछु एवं एतिकी आम दर्शक मानंकु मध्य गुहारी करूचु जे ए बाबांकर आस्थान को आम किपरि भाव आग को जदि आम सुदृढ़ करि परिबा बाबांकर आस्थान को किपरि भाव जदि परिवर्तन करि परिबा ए बाबांकर आस्थान को जदि आम गोटे नुआ रूप दे परिबा ताहले आम जीवन रो सार्थकता आसीबो बोली मु चिंता करूचि एवं बाबांक पई चेष्टा करि बाबांकर आस्थान को किपरि भाव आम गुणात्मक भाव आम बनई पार से दिग्वे चेष्टा करवा एवं ता सहित शेष थर पर ये हूँ बाबा को देखनी सहित ये देखनी सुंदरिया पहाड़ ये जो देखु ये बाबा पाखे मानसिक नड़िया रोची मुगर कही सारी ये बहुत दूर जेहेतु रही सहित जो आसबार गमनागमन सुविधा रही पारनी तेणु लोक मैंने आसीपार ना आसुना कह तेणु दर्शक बंधु बाबा पाखरे नतमस्तक हो चलतु आम विदाय नवा ए सुंदरिया पहाड़ एवं ये शेष थर पर देखनी सुंदरिया पहाड़ को ये हूँ सुंदरिया पहाड़ जहार दृश्यराजि मन मुग्धकर दही पा को पी दे दुई भाई चलो एवं धाई धाई तेणु एमती नुआ नुआ वीडियो देखापाई एमती नुआ नुआ इनफर्मेटिव वीडियो देखापाई बीजी बॉक्स ओडी 09 यूट्यूब चैनल को जानतु एवं एमती नुआ नुआ वीडियो देखिवार सुजोग नियंतु आग को एमती नुआ नुआ वीडियो आसीबो ता सहित बाबा नीलकंठेश्वर को दर्शन करी दही पानी को दही पानी को पी दे दुई भाभी ए फेरिबु आमे धाई धाई दही ना कौन मु भी जानी पारो अवस्था खराब हो गला विजय कौन हैला ये बाबांगर ग्रुप आ बाबांगर आशीर्वाद कर कोदै लडिया ओ बाबांगर ये भव कोदै कोना लागि कोना मु बदे अधिक पी देली मोर तोंडे पोछिला लाग गला तो दर्शक बंधु विदाय नवा ए स्थान रु इच्छा तो होनी जिया पई किंतु जिया पई पड़िबो तणु ए स्थान रु जाई फुनी नुवा स्थान रे आमे पहुचिबा एथि पई नुवा नुवा वीडियो नुआ नुआ जगह नुआ नुआ वीडियो सहित नुआ नुआ जिनिस जानापी बीजी बॉक्स ओडी 09 को जातु एवं लाइक सब्सक्राइब कर दिंतु पैसा पड़ूनी मगणा चली लाइक सब्सक्राइब कर दिंतु कारण आपन को प्रथम मिल जाए वीडियो आप बिना मूल्य देखिबार मध्य सुजोग पाई धन्यवाद तेज आगे विजय भाई चलिबा चलिबा ना दौड़ा दर्शक दर्शक मान को बाबा कौन शेष प्रेरणा छाड़े बोली भावुच्च कैमेरा सामने देखिए कौन दर्शक मान को
ଆମେ ଦୁଇ ଭାଇ ଆଜି ମାନେ କରୁଣା କରୁଛେ ଯେ ବାପାଙ୍କ ଆଶୀର୍ବାଦ ବଢ଼ୁ ସାରା ବିଶ୍ୱରେ ଏ ଶାନ୍ତି ଶୃଙ୍ଖଳା ସୃଷ୍ଟି ହେଉ ଅନ୍ୟାୟ ଯାଉ ସତ୍ୟର ଜୟ ହେଉ ଓକେ ଅନ୍ୟାୟର ପରାଜୟ ସତ୍ୟର ଜୟ ନା ହେଉଛି ବିଜୟ ବିଦାୟ।